15 ວັນເປະເລີຍຈ້າພີ່ນ້ອງ. ຜັກບຸ້ງລຸ້ນນີ້ໄດ້ 15 ວັນຈ້າພີ່ນ້ອງ. ຕ້ອງເອົາອອກໄປຂາຍແລ້ວຈ້າ ເພາະວ່າຈະໝູນກ່ອງຈ້າພີ່ນ້ອງ ຈະໝູນກ່ອງໝູນອຸປະກອນໃຫ້ທັນຂາຍຈ້າພີ່ນ້ອງ. ຈະລົງອີກເຢັນນີ້ ຄືແຊ່ເມລັດພັນໄວ້ແຕ່ມື້ຄືນນີ້ຈ້າ. ຈະລົງ ເອົາລົງເຢັນນີ້ ເອົາໂຕນີ້ອອກ ແລ້ວກະຈະເອົາມາລົງໃໝ່ອີກ ເປັນລຸ້ນທີສີ່ຈ້າພີ່ນ້ອງ. ພາຍໃນ 15 ວັນປູກຜັກບຸ້ງໄດ້ສີ່ລຸ້ນ ແຕ່ວ່າຖ້າຢາກໃຫ້ແບບຕໍ່ເນື່ອງຈິງໆ ກໍຄື 3 ວັນລົງຄັ້ງໜຶ່ງປະມານນີ້ ຈະໄດ້ອອກຂາຍແທບທຸກວັນເລີຍຈ້າພີ່ນ້ອງ. ອັນນີ້ຄືວິທີການ ແລ້ວກະຫຼັກການການປູກຜັກບຸ້ງແບບອຸປະກອນມີບໍ່ເຍອະເນາະຈ້າພີ່ນ້ອງ. ອຸປະກອນເຮົາມີບໍ່ເຍອະ ເຮົາກໍຕ້ອງໝູນໃຫ້ທັນຈ້າພີ່ນ້ອງ ເພື່ອຢາກມີຜັກບຸ້ງຂາຍໃຫ້ມີຕໍ່ເນື່ອງ ແລ້ວກະໃຫ້ມີລາຍໄດ້ຕະຫຼອດແບບຕໍ່ເນື່ອງ ເຖິງຈະບໍ່ເຍອະ ແຕ່ກະມີລາຍໄດ້ເຂົ້າທຸກວັນ ໂດຍສະເພາະອີກຈັກໜ່ອຍເດັກນ້ອຍຈະເປີດເທີມແລ້ວຈ້າພີ່ນ້ອງ. ເຮົາຕ້ອງມີລາຍຈ່າຍທຸກວັນທຸກວັນເລີຍຈ້າ ລູກຫຼານໄປໂຮງຮຽນ. ຢາກມີລາຍໄດ້ແບບນີ້ ຢາກມີລາຍໄດ້ແບບຕໍ່ເນື່ອງ ຢາກມີລາຍໄດ້ຕະຫຼອດໄປ ກໍຄືປູກຜັກບຸ້ງນີ້ລະຈ້າພີ່ນ້ອງ ທີ່ໄດ້ເລັວເງິນ.